ବ୍ରହ୍ମାଙ୍କୁ ଭଇଲେ ରତି କଳମଷ, ଗତ ଯେ କଳମଷ ଗତ। ଏ ନାଶି କରିବାରୁ ବ୍ରହ୍ମା ଅପୂଜା ହୋଇଲେ ଯେ ଅପୂଜା ହୋଇଲେ। ଆର୍ ବିଷ୍ଣୁଙ୍କ ପାଶରେ ଯାଇ ପ୍ରବେଶ ହୋଇଲେ ଯେ ପ୍ରବେଶ ହୋଇଲେ। ଏ ବିଷ୍ଣୁ ନାଶି କରିବାରୁ ହେଲେ ଅବତାରୀ ଯେ ହେଲେ ଅବତାରୀ। ଆର୍ ମାତାଙ୍କ ସଙ୍ଗରେ ରତି କରେ ସୁରନାରୀ ଯେ କରେ ସୁରନାରୀ। ଏ ବ୍ରହ୍ମା ବିଷ୍ଣୁ ଯାଇ ପିତା ଛାମୁରେ କହିଲେ ଯେ ଛାମୁରେ କହିଲେ। ଆର୍ କୋପ ହୋଇ ନିରାକାର ସାପ ତୁଳିଲେ ଯେ ସାପ ତୁଳିଲେ। ବାବୁରେ, ଏ ପିତା ପାଦରେ ଶରଣ ଗଲେ କିପରି ମୁକତି ହେବି ବୋଇଲେ। ଏ ଆଦେଶ ଦେଲେ ଦଣ୍ଡ ଭଗତୁ ଯାଇ ଚୈତ୍ର ମାସରେ। ତେଣୁ ବସନ୍ତ ରାସକୁ କଲେ ଉମା ସଙ୍ଗରେ। ବୁଝାଇଲ କହ ମତେ ହେ ପ୍ରାଣନାଥ ଗୋ, ହେ ପ୍ରାଣନାଥ। ଓ କେଉଁଠାରୁ ଚାରି ଦଣ୍ଡ ପାଇଲେ ଶଙ୍କର ଯେ ପାଇଲେ ଶଙ୍କର? ମେରୁଦଣ୍ଡରେ ମୋହି ହୋଇଲା ନିର୍ମାଣ ଯେ ହୋଇଲା ନିର୍ମାଣ। କାଳ ଦଣ୍ଡକୁ ଯେ ଘେନି ଗଲେ କସ ମନ ଯେ ଗଲେ କସ ମନ। ଅନେକ ଦଣ୍ଡ ରହିଛି ସଂସାର ମଧ୍ୟରେ ଯେ ସଂସାର ମଧ୍ୟରେ। ଶିବ କେଉଁ ଦଣ୍ଡ ଘେନି ଭ୍ରମିଲେ ସଂସାରେ ଯେ ଭ୍ରମିଲେ ସଂସାରେ। ଶ୍ରବଣେ ଶୁଣିଣ ମୁହିଁ ତୁମରି ମଧ୍ୟରୁ ଯେ ତୁମରି ମଧ୍ୟରୁ। ବୁଝାଇଣ କହ ମତେ ପୁରାଣ ଭିତରୁ ଯେ ପୁରାଣ ଭିତରୁ। ଏ ଢୁଲା ବେଙ୍ଗ ଲାଗୁଛୁ ଆଗ, କାନ ପାତି କରି ଶୁଣୁ ଢେଗ। ବନୁଆ ବାଘ ଫସ୍କା ଭାଙ୍ଗ, କେନ୍ତା ମାର୍ଗେ ଯାଉଛେ ବଦ। କୁହା ଆଲୁ ଠିକିରେ ଗଲୁ, ଖରିଆ ହୋଇ ତୁଇ ଫେର୍ କହିଲୁ। ମତେ ନାଇଁ କଲୁ ତୁଇ ଜାନୁରେ ରହିଲା। ବାବୁରେ! ତାର କେତେ ଶକ୍ତି ଜଣା ନାହିଁ ଯେ। ହାରିଥିଲେ ଯାହାକୁ ଶପଥ ରଥି। ବାବୁରେ, ସଂସାର ମଧ୍ୟରେ ଝିଅମାନେ ବୁଲୁଛ। ହଁ। ଚାରିଟା ଦଣ୍ଡ ତ ଧରିକା ବୁଲୁଛ। ହଁ। ହେଲେ ଚାରି ଦଣ୍ଡା ଦଣ୍ଡ କେନୁ ପାଇଲେ? ହଁ। ସେ କହିଦେବା। ହଁ। ଏ ଶୁଣ ତତେ କହେ ଆଲୋନା ରେ ଧନ, ମୋର ଆଲୋନା ରେ ଧନ। ଆରେ ମୁକ୍ତା ବତେ ତୀର୍ଥେ ହର କରୁଥିଲେ ସ୍ନାନ ଯେ, କରୁଥିଲେ ସ୍ନାନ। ଏ କୁଶବିଳା ତଟେ ରଖି ସ୍ନାନ କରୁଥିଲେ ଯେ, ସ୍ନାନ କରୁଥିଲେ। କପିଳାର ସୁତ ଆସି ଭୋକିଲା ସେ କାଲେ ଯେ, ଭୋକିଲା ସେ କାଲେ। ଏକ କୁଠାରରେ ଯେ ପିନ୍ଧିଲେ ମହେଶ୍ୱର, ପିନ୍ଧିଲେ ମହେଶ୍ୱର। ଆଉ ପିଣ୍ଡରୁ ପ୍ରାଣ ଛାଡ଼ିଲା କପିଳା ସୁତର ଯେ, କପିଳା ସୁତର। କପିଳା କୋପ ହୋଇନ ବୋଇଲେ ଶଙ୍କର ରେ, ବୋଇଲେ ଶଙ୍କର। ବାଳକକୁ ବଧ କଲୁ ହୋଇନ ନିଷ୍ଠୁର ଯେ, ହୋଇନ ନିଷ୍ଠୁର। ଏ କପିଳାକୁ ଚାହିଁନ କହନ୍ତି ପଶୁପତି, କହନ୍ତି ପଶୁପତି। କିପରି ଏ ପାପରୁ ମୁଁ ହୋଇବି ମୁକତି ଯେ, ହୋଇବି ମୁକତି। ଏ କପିଳା ବୋଇଲେ ବାବୁ ଶୁଣ ମୋ ଉତ୍ତର ଯେ, ଶୁଣ ମୋ ଉତ୍ତର। ଆର୍ ଚାରି ଦଣ୍ଡ କରିବୁ ତୋ ନେଇ ଚାରି ଖୁର ଯେ, ନେଇ ଚାରି ଖୁର। ବାବୁରେ, ଏ ନାଗରି ବର, ଏ ଉତ୍ତର, ଦେଖ ଯାଇ ଗାୟକ ରତ୍ନହାର। ଏ ଭାରତ ପଟର ବେଣୀ ବହିରେ ପ୍ରମାଣ ଏହାର। ତତେ କହିଲି ସଭା ମଧ୍ୟର ଆସ ବେଗ। ତାର ଯେ କେତେ ଉତ୍ସାର। ସେ ଘରରେ ପଡ଼ିଥିଲା କେତୋଟି ପତର ଯେ କେତୋଟି ପତର। କେତେ କୁମ୍ଭ, କେତେ ଉରା, କେତେ ଗୋଟି ପାଟି ଯେ କେତେ ଗୋଟି ପାଟି। ସେ ଘରରେ ପଡ଼ିଥିଲା କେତେ ଶହ ଗଣ୍ଡି ଯେ କେତେ ଶହ ଗଣ୍ଡି। କେତେ ଦିନରେ ସେ ଘର ଛପର ହୋଇଲା ଯେ ଛପର ହୋଇଲା। ଏକଥା ବୁଝାଇ ଦେବୁ ପତର ସଉରା ଯେ ପତର ସଉରା। ବାବୁରେ, ଟିକେ କହିପାରବେ କି ପତର ସଉରା? ଏ ଢୁଲା ବେଙ୍ଗ ଲାଗୁଛୁ ଆଗ, କାନ ପାତି କରି ଶୁନ ମୋ ଢେଗ। ବନୁଆ ବାଘ ଖସକା ଭାଙ୍ଗ, କେନ୍ତା ମାର୍ଗେ ଯାଉଛେ ବଗ। କୁଆ ଆଲୁ ଶିଖିଲେ ଗଲୁ, ଖରିଆ ହୋଇ ତୁଇ ଠେଲକ ଗିଲୁ। ଆରେ ରେ ଉଲୁ, ପାନି ନାଇଁ ଦେଖି ପକାଇ ହେଲୁ। ତତେ ନାଇଁ ଛାଡ଼େ ଆଜି ଭାଲୁ ରେ କଲିଆ ଭାଲୁ। ବାବୁରେ, ଆରେ ମଣ୍ଡୁକ ମାରିଛି ଝୁମୁର କଣ୍ଟା, ଶୃଗାଳ ହୋଇଛି ରାଜା। ହଁ। ଆରେ କଲି କରତା ଯେ କରତା ହୋଇଛି, ହସ୍ତୀକେ କଲେ ପରଜା। ବଳଦ ବାପୁଡ଼ା ଘର ଛାଉଁ ଅଛି, ଦୁବ କେରି ବତା। ହଁ। ଆର୍ ଦଣ୍ଡି କେରି ମାଛ ଘଣ୍ଟି ଭିଡ଼ୁଅଛି, ବଗ ଧରିଅଛି ଛତା। ବାବୁରେ, କେତେଟା ଘଣ୍ଟି ପଡ଼ିଛେ, କେତେଟା ଖୁମ୍ବ ଲାଗିଛେ, କେତେଟା ଉରା ପଡ଼ିଛେ, ଏ କହିଦେବା। ଏ ଶୁଣ ତୋତେ କହୁଛେ ଆଲୋ ନାରୀ ଧନ ଲୋ, ଆଲୋ ନାରୀ ଧନ। ଏ ଯାହା ପଚାରିଲୁ ଦଣ୍ଡ ଘରର ନିର୍ମାଣ ଯେ ଘରର ନିର୍ମାଣ। ଆଉ 16 ହାତରେ ଲମ୍ବ ଉଚ୍ଚ 13 ହାତ ଲୋ, ଉଚ୍ଚ 13 ହାତ। ଆଉ 600 ତାଳ ପତ୍ରେ ସେ ଘର ମୁଦ୍ରିତ ଯେ ସେ ଘର ମୁଦ୍ରିତ। ଏ 13 ବାଉଁଶର ଖୁମ୍ବ ଛଅ ଗୋଟି ପାଟିର ଛଅ ଗୋଟି ପାଟି। ଆଉ ସେ ଘରରେ ବନ୍ଧା ହେଲା 900 ଗଣ୍ଠି ରେ 900 ଗଣ୍ଠି। ଏ 13 ନାରୀ ଘର ଦୁଆର ଲିପିଲେ ଯେ ଦୁଆର ଲିପିଲେ। ଏ କାମଧେନୁ ଠାରୁ ଯାଇ ଗୋମୟ ଆଣିଲେ ଯେ ଗୋମୟ ଆଣିଲେ। ଏ ତିନି କୋଣ ତାର ପୂର୍ବ ପଶ୍ଚିମ ଉତ୍ତର ଯେ ପଶ୍ଚିମ ଉତ୍ତର। ଆଉ ଦକ୍ଷିଣ ଦିଗରେ ଦଣ୍ଡ ଘର। କରିଥିଲେ ଯେ ଘର ନିର୍ମାଣରେ। ଆର ବୃହସ୍ପତି ବସିନ ଯେ ପ୍ରତିଷ୍ଠା କରିଲେ, ଯେ ପ୍ରତିଷ୍ଠା କରିଲେ। ବାବୁରେ, ଏ କାମନା ଦଣ୍ଡରେ 26 ପୃଷ୍ଠାରେ ଫେରି କରି ଦେଖ ଯାଇ ସତରେ। ଓଏ, ଧୀରେନ୍। ଏ ଝିଟିକା ସଙ୍ଗେ, ଏ ଧୀରେନ୍। ଏ ମଣି ସଙ୍ଗରେ ଝିଟିକା ଆସିନ ବିବାଦ କରେ। ଯୁଦ୍ଧ ନାଇଁ କର ବାରମ୍ବାରେ ଲୋ ଚିନ୍ତା ସଙ୍ଗରେ।